ଗଣେଶର ବୋଲି। ନି ଶୁନଲେ 10 ଥର ବି ଡାକବେ। ହେନ୍ତା ନାଇଁ ହେଇ, ତୋର ନାଁ ତିନଟା କାଁ କରି ଦିଆ ହେଇଛେ? ଆଁ? ବାବୁରେ, ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ତିନ ଥର କାଁ କରି ଗୋବିନ୍ଦ ନାଁ ହେଲା? ଇ କଥା ଟିକେ ବୁଝାମା ଆଜ୍ଞା ମାନଙ୍କୁ, ସୁଜ୍ଞଜନ ମାନଙ୍କୁ, ସେ ସନ୍ଥ ନର ମାନଙ୍କୁ। ଏ ବାବୁ, ଏ ମୁଇଁ ତ ଗୋପପୁରର କଳା ଚାନ୍ଦ। ମୁଇଁ ତ ଗୋପପୁରର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଏ ବାବୁ, ଇ ଗୋବିନ୍ଦ ନାଁ କେ କିଏ ଦେଲା? କିଏ ଦେଲା? ଏଁ? ଇ କଥା ଟିକେ ହାତେ ବୁଝାମା। କାଣା ହେଇଛେ? ମୁଇଁ ତ ଗୋପପୁରର କଳା ଚାନ୍ଦ। ମୁଇଁ ତ ଗୋପପୁରର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଗୋବିନ୍ଦ ନାମକୁ ଗୋମାତା ଜିଦିଲେ, ଗୋବିନ୍ଦ ନାମକୁ ଗୋମାତା ଜିଦିଲେ। ଯେ କାଳେ ଇନ୍ଦ୍ର କରିଲା ବିବାଦ, ଯେ କାଳେ ଇନ୍ଦ୍ର କରିଲା ବିବାଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମୁଇଁ ତ ଗୋପପୁରର କଳା ଚାନ୍ଦ। ମୁଇଁ ତ ଗୋପପୁରର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ବାବୁରେ, କାଣା ହେଇଛେ? ପ୍ରଥମ ଗୋବିନ୍ଦ ନାମ ମତେ କିଏ ଦେଲେ? ଗୋମାତା ଦେଲେ। ଗୋମାତା ଦେଲେ। ଏ ବାବୁ, ହଁ। କେନ୍ ସମୟରେ? ଯେତେବେଳେ ଇନ୍ଦ୍ର ଏବଂ କୃଷ୍ଣଙ୍କର ବିବାଦ ଚାଲିଛେ, ହଁ, ହଁ। ତେଣୁକରି କାଁ ହେଇଛେ? ଇନ୍ଦ୍ର ଦିନେ ଗର୍ବ ଗଞ୍ଜନ କରିଥିଲେ। ହଁ। କାଁ କରିଥିଲେ? ଗର୍ବ ଅହଙ୍କାରରେ କହିଥିଲେ, ହଁ। ତମର ଗୋପପୁରକେ ଉହଲେଇ ଦେମି, ଭସେଇ ଦେମି, ହଁ। 7 ଦିନ 7 ରାତ ତକ ବର୍ଷା କରମି ବୋଲିଥିଲେ। କାହାକେ? କୃଷ୍ଣଚନ୍ଦ୍ର ଭଗବାନକୁ। ଯେ କାଣା ହେଇଛେ ବାବୁରେ, କଥାରେ ଅଛି, ଗର୍ବ ଗଞ୍ଜନ ନରହରି, ଗର୍ବ ନ ସହନ୍ତି କାହାରି। କାହାରି। ବାବୁରେ, ହରି କାହାର ଗର୍ବ ନାଇଁ ସହନ୍। ତ ତେଣୁକରି କାଁ ହେଇଛେ? ଇନ୍ଦ୍ର ପାଞ୍ଚିଥିଲା ଗୋପକୁ ନାଶିବି ରେ, ତକ୍ଷଣେ ଟେକିଲି ଗିରି। ଇନ୍ଦ୍ର ପାଞ୍ଚିଥିଲା ଗୋପକୁ ନାଶିବି, ତକ୍ଷଣେ ଟେକିଲି ଗିରି। ଅଙ୍ଗୁଳିରେ ଗିରି ଗୋବର୍ଦ୍ଧନ ଧରି ମୁଇଁ ରଖିଲି ଗୋପର ଶ୍ରୀ। ଇନ୍ଦ୍ର ପାଞ୍ଚିଥିଲା ଗୋପକୁ ନାଶିବି, ତକ୍ଷଣେ ଟେକିଲି ଗିରି। ଅଙ୍ଗୁଳିରେ ଗିରି ଗୋବର୍ଦ୍ଧନ ଧରି ମୁଇଁ ରଖିଲି ଗୋପର ଶ୍ରୀ। ଦ୍ୱିତୀୟ ଗୋବିନ୍ଦ ଏପରି ହୋଇଲା, ଦ୍ୱିତୀୟ ଗୋବିନ୍ଦ ଏପରି ହୋଇଲା। ବାବୁରେ, ଇଟା ବୁଝ ହୋ ଜ୍ଞାନୀ କୋବିଦ, ଇଟା ବୁଝ ହୋ ଜ୍ଞାନୀ କୋବିଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମୁଇଁ ତ ଗୋପପୁରର କଳା ଚାନ୍ଦ, ମୁଇଁ ତ ଗୋପପୁରର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ତେଣୁକରି ବାବୁରେ, ଦ୍ୱିତୀୟ ଗୋବିନ୍ଦ କେନ୍ତା କରି ହେଲା? ଯେତେବେଳେ ଇନ୍ଦ୍ର ଭସେଇ ଦେମି, ଉହୁଲେଇ ଦେମି, ତମକୁ ମାରିଦେମି ସବୁକୁ ବୋଲିଥିଲା। ହଁ, ହଁ। ହାଁ? ହଁ। ସେ ସମୟରେ କାଁ କଲି ମୁଇଁ? କାଁ କଲି? ମୋର ଅଙ୍ଗୁଳିରେ ଗିରି ଗୋବର୍ଦ୍ଧନ ପର୍ବତକେ ଟେକିଥିଲି। ହଁ, ହଁ, ହଁ। ହାଁ? ହଁ। ଆର୍ ମୋର ଗୋପପୁରବାସୀକୁ ସବୁକୁ ରକ୍ଷା କରିଥିଲି ରେ ବାବୁ। ତେଣୁକରି ମତେ ଦ୍ୱିତୀୟ ଗୋବିନ୍ଦ ନାଁ ଦେଲେ। ହଁ, ଗୋପପୁର। କିଏ ଦେଲେ? ଗୋପପୁରବାସୀ ଆମର। ହଁ, ହଁ, ହଁ। ତେଣୁକରି କାଁ ହେଇଛେ? ତୃତୀୟ ଗୋବିନ୍ଦ କେନ୍ତା କରି ହେଲା ପରେ ବୁଝାମା। ଏ ବାବୁ, ଆଦିମାତା ଦେଖ ଗୋମାତା ରୂପରେ ଜନ୍ମିଲେ ଗୋପପୁରେ। ଆଦିମାତା ଦେଖ ଗୋମାତା ରୂପରେ ଜନ୍ମିଲେ ଗୋପପୁରେ। ସେ ଗୋମାତା ସେବି ମୁଇଁ ଦିନ କାଟିଲି ରେ, ଜନ୍ମି ଗୋପାଳ କୁଳରେ। ଆଦିମାତା ଦେଖ ଗୋମାତା ରୂପରେ ଜନ୍ମିଲେ ଗୋପପୁରେ। ସେ ଗୋମାତା ସେବି ମୁଇଁ ଦିନ କାଟିଲି, ଜନ୍ମି ଗୋପାଳ କୁଳରେ। ତୃତୀୟ ଗୋବିନ୍ଦ ଏପରି ହୋଇଲା, ତୃତୀୟ ଗୋବିନ୍ଦରେ ଏପରି ହୋଇଲା। ବାବୁରେ, ଆଦିମାତା ଗୋମାତା ରୂପରେ କେନେ ଜନ୍ମ ହେଲେ? ଏ ଗୋପପୁରେ ଜନ୍ମ ହେଲେ। ବାବୁରେ, ଆର୍ ସେ ଗୋପାଳ କୁଳରେ ମୁଇଁ ଜନ୍ମ ହେଲି। ସେ ଗୋମାତା ସେବିଲି ବୋଲି ସେବା କଲି। ବାବୁରେ, ଜାନିଛୁ ମୁଇଁ ଗାଏ ଚରାସି। ମୁଇଁ ବି ଚରାସି। ତୁଇ ବି ଚରାସୁ। ତେଣୁକରି କାଁ ହେଇଛେ? ତୃତୀୟ ଗୋବିନ୍ଦ, ସେ ଗୋମାତା ସେବାରୁ ମୋର୍ ନାଁ ତୃତୀୟ ଗୋବିନ୍ଦ ହେଲା ରେ ବାବୁ। ଆର୍ କାଣା ହେଇଛେ? ଏ ମୂର୍ଖ ବିପିନ ଯୋଡ଼ିଛି ପଦ, ମୂର୍ଖ ବିପିନ ଯୋଡ଼ିଛି ପଦ, ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମୁଇଁ ତ ଗୋପପୁର କଳା ଚାନ୍ଦ, ମୁଇଁ ସେ ଗୋପପୁର କଳା ଚାନ୍ଦ, ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ବାବୁରେ, ଇହାଦେ ଜାନି ପାରଲୁ? ହେଲେ କାଣା ହେଇଛେ ଜାନିଛୁ? ଏ ବେଲା, ଆଜି ମୁଇଁ ଗୁଟେ କେଡ଼େନିକର ବଡ଼ ବିପଦରେ ପଡ଼ିଯାଇଛେଁ ବାବୁ। କାଁ ବିପଦରେ ପଡ଼ିଛେଁ? ଆଜି ମଝା ନଦୀ ମୁଇଁ ଭାସି ଯାଉଛେଁ। ମଝା ନଦୀ? ହଁ, ହଁ। ବୁଆଇ, ଇନେ ବି ନଦୀ ଅଛେ ବୋଲି ମୁଇଁ ନାଇଁ ଜାନି ବୁଆ। ତୁଇ ନାଇଁ ଦେଖବାର୍? ବାବୁରେ, ହଁ। ତ ତେଣୁକରି ବିପଦରୁ କେନ୍ତା କରି ଆମେ ଉଦ୍ଧାର ହେମା ବୋଲୁଛେ। ଚମରୁକେ ପଚରା। ଏ ବାବୁ, ହରି ହେ ଦିନେ ନନ୍ଦସୁତ ଏ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ହରି ହେ ଦିନେ ନନ୍ଦସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଦହିଲା ଅନଙ୍ଗ ନ ପାରେ ସହି। ଆଗୋ ଦହିଲା ଅନଙ୍ଗ ନ ପାରେ ସହି। ଏ କି ଉପାୟ ଏବେ କରିବି ମୁଇଁ ଯେ କାହାକୁ କହିବି ଯାଇ। ମୋର ତ କେ ହୋଇବ ସଖା ଆଣିବ ରାଧିକା, ନାରାୟଣ ନାରାୟଣ। ମୋର ତ କେ ହୋଇବ ସଖା ଆଣିବ ରାଧିକା।